ကနေ့သာသနာတော်နှစ်2552ခုနှစ်ခောဇာတက္ကရာ1369ခုနှစ်နေုံလပြည့်ကျော်5ရက်နေ့4ရက်6လ2009တနင်္လာနေ့မှာပုဂ္ဂလမျိုးချိုကြီးသာသနာပိမှန်တွင်မှကျင့်ပပြုလုပ်တဲ့သီလရှင်ဆရာကြီးဆရာလေးများဤတတိယအချိန်မြောက်အတန်မစဲမဟာပဋ္ဌာန်းရုပ်ပတ်ပူဇော်ပွဲအောင်ပွဲဓမ္မသဘင်၌ဟောကြားအပ်သောမင်္ဂတို့ပါဠိတော်တတ္တကနိဗ္ဗာန်ကလျာဏမိတ္တသုတ်ကိုတန်ဆာဆင်းပြီးတော့ဟောကြားအပ်သည်ဆရာကောင်းကိုရှာဖွေခြင်းပါတရားအရိတရားကိုဟောကြားနာကြရအောင်ခဏညတရားဝေဓမ္မဒါနအလူရှင်များကဥခင်ရှုတို့တော်ကြည်မိသားစုကန္နာလံ၃ရပ်ပတ်ဖြစ်ပါတယ်အမြဲတမ်းအရေးကြီးတဲ့တရားတစ်ခုဖြစ်ပေမဲ့လို့တရားကရှည်လျားလုံးအာကြီးသွားရင်လည်းပဲဒီပြည့်တဲ့ဘာမှမမသိဘူး။ဒါကြောင့်တရားကတော့အနှစ်အသာရှိဖို့ပဲလိုတယ်ရှည်ဖို့မလိုဘူး။ဒါကြောင့်ဦးဇင်းတို့ဟောနေကတော့အနှစ်အသာကိုအဓိကထားတယ်။တဏှာကြီးနဲ့အပြီးဟောမှာဖြစ်ပါတယ်။အကျေဖတ်လို့တဲ့ပုဂ္ဂိုလ်များဒီစာအုပ်ကိုပါလာပါပြီ။ဘုရားလေးမျိုးကံကောင်းပါလေခုမှဖြန့်ငါစားပါဆရာကောင်းကိုရှာဖို့ချင်းစာအုပ်တခါတည်းပါလာခဲ့ပြီဒီမှာကုသင်တဏှာကြီးဟောတဲ့ဟာစာအုပ်ရဲ့၃ပုံ၆ပုံပုံရင်၃ပုံပဲရှိမယ်ကျန်တဲ့9ပုံစာအုပ်တော့စာအုပ်ထဲမှာဆက်လက်ဖတ်ပါလို့ညွှန်ပေးရစီတရားဆိုတာကတော့စာမဖတ်နိုင်တဲ့ပုဂ္ဂိုလ်များတဲ့အဓိကကဟောတာပါစာဖတ်ရင်တရားနာတဲ့အတူတူလို့မှတ်ပါအဲ့တော့ဆရာကောင်းကိုရှာဖွေခြင်းဆိုတော့ဆရာမောင်ကိုကိုယ်ွယ်စည်းကမ်းမိဘလောက်ထိဒုက္ခရောက်ကြလဲတောင်းစပြောအောင်ဒုက္ခရောက်တာတွေကတော့မြတ်စွာဘုရားနှုတ်စဉ်အချိန်ကာလဖြစ်ရတဲ့ရနေ့ကနေ့အချိန်ကြည့်အောင်ပါမြတ်စွာဘုရားရှင်ကိုရောမြတ်ကြီးနှုတ်စဉ်ကာလကဆရာရှာမှားမိတဲ့အတွက်နှစ်သိန်းချီကဘာတသိန်းပါရမီဖြည့်ခဲ့ရတဲ့ပိစေကဗုဒ္ဓအလောင်းဟာမုတ်ဆိုးဖြစ်ပြီးတော့ငရဲ့ကြလူဆဲဆဲဖြစ်ခဲ့ရတဲ့အကြောင်းလေးစနားထောင်ဇမောဒသုတ်ပိဏိဒံမှာပါပါတယ်ကျင်းကျောက်ကတော့ဘုရားအလုံးကျူတော်မင်းကြီးဟိမွန်တော်တိုင်းမှာနေတယ်။အဲ့ဒီကျူတော်မင်းကြီးကိုဘာတိဘရင်ကလိုချင်တယ်တွေ့ချင်တယ်။ဒါနဲ့မုတ်ဆိုးတွေလွတ်ပြီးတော့ဖန်ခိုင်းလို့တော့မမီဘူး။ပယ်မိမိလဲဘုရားအလုံးဦးတော်မင်းကြီးကမောဒတုတ်ပေးကိုမနဲ့တစ်ချိန်ညတစ်ချိန်ရုတ်တယ်။ဒါကြောင့်ဖန်လို့မရဘူး။နောက်ဆုံးမုတ်ဆိုးလဲသေးဘရင်လဲသေးတော့မယ်။တိမ်မဲ့ချင်းရောက်ပြီပေါ့အဲ့ဒီမှာလူဆိုတာအတ္တသမားပဲသူကဥရောမင်းကြီးကိုမတရားသောနည်းနဲ့ဖမ်းဆီးခြင်းနဲ့အပြစ်ကိုတော့မမြင်ဘူးဥရောမင်းကြီးဖမ်းမမိတာနဲ့ဥရောမင်းကြီးကစိတ်နာစိတ်ဆိုးပြီးတော့ဧပယံကရွှေပေလာတွေမှာမဟုတ်တရုပ်စာတန်းကြီးရေးပြီးတော့ပြေးသွားခဲ့ပါဆိုင်ရေးခဲ့လေဆိုတော့ဟိမွန်တာတော်တဲ့ကရှင်ဦးတော်မင်းကြီးရဲ့အသားကိုစားရင်မအိုမနာမသေးဖြစ်လိမ့်မယ်။အဲဒါရေးပြခဲ့ပြီးတော့နောက်တက်တဲ့ဘုရင်တွေကဒီချီပွေလာရင်ဖတ်ကြည့်တန်းကြည့်တန်းဟာဦးတော်မင်းကြီးရှင်တော်မင်းကြီးအသားစားရင်အိုနာသေးလွတ်တဲ့ဆိုပြီးတော့တခါတယ်မုတ်ဆိုးတွေသူတို့တက်တိုင်းဖန်ခိုင်းတာဒီချင်းကဦးတော်မင်းကြီးကလည်းအသက်ရှင်ရင်လူတွေမင်းသား60လောက်သေးတယ်ဦးတော်မင်းကြီးမသေးဘူးမော်ဆိုးတွေလည်းသေးပေါ့မမေ့ဘူးမော်တာတို့ပြေးကြခုနှစ်ဆမြောက်ပြင်လက်ထက်ကြတော့လာဖန်းခိုင်းနဲ့နော်လာဖန်းနဲ့မော်ဆိုးကြီးဟာအသိဉာဏ်ပညာနဲ့ပြည့်စုံရဲ့အနည်းငယ်အတွင်းမှာမမိတာနဲ့သူကကြွေးခေါ်တယ်ငါသားကောင်ကြီးဖန်းလာတာကြာပါပြီမမိတာမရှိဘူးထူးခြားချက်ရှိမယ်မဖမ်းသေးဘူးငါလေ့လာမယ်ဆိုပြီးတော့ဘုရောမင်းကြီးရဲ့နေဘုံထံဘုံလေ့လာကြည့်တဲ့တော့ဟောမနဲ့နေထွက်ရင်မောရတောပိ
ပရမအပိုက်ပေါ့ဒီချိန်ရုပ်ညလာထွက်ရင်အထက်ကမောဒသုတ်ပိတစ်ပိုက်ရုပ်ဩပိယယုတ်လို့မမိတာဒါဆိုရင်ပိယမယုတ်ရင်မိမယ်ပိယမယုတ်အောင်လုပ်မယ်ဆိုပြီးတော့ဥရောမလေးတကောင်တိချမွေးပြီးတော့ကတ်တဲ့ဆိုတက်အောင်ကျွန်တက်အောင်တင်ပေးကိုခိုင်းနေမြခိုင်းလုတ်ပြီးဆိုတော့မှဥရောမင်းကြီးပြေးယူမဲ့အချိန်ကိုဥရောမောင်လှုပ်ပြီးတော့ဟောမအချိန်ကြောင့်ဥရောမင်းကြီးပြေးမယုတ်ဖြစ်တော့ဘူးအဲ့ပြေးမယုတ်ဖြစ်တဲ့အချိန်မှာပဲမိုးဆိုးကြီးထောင်နဲ့ကြော်ဝဲမှာမိသို့တော့မိုးဆိုးကြီးကတနာပြီးတော့ခန်းဖို့တတ်ဖို့မလုပ်ဘူးပြန်လှုပ်တယ်တော့ကျင်နာစိတ်တွေဝင်သွားတယ်ကရုဏာစိတ်တွေဒါနဲ့ဘုရားလည်းဥတော်မင်းကြီးကမေးတယ်ငါ့ကိုဘာလို့ထွက်လဲသင်ဖန်းတော့ဖန်းပြီးတော့ဆိုတော့ကနာလို့တဲ့သင်ဟာသူတော်ကောင်းကြီးပဲပေတရားတွေယူကိုဘာသာနေတာငါ့မှာသာဘယင်ပေးမဲ့လက်လာပါတယ်မက်မောပြီးတော့သင်ကိုမယံမကဒုက္ခရောက်အောင်လဖန်းတာဒါကြောင့်တနာလို့ထွက်တာဆိုတော့မှဥတော်မင်းကြီးကဟုတ်ဆိုရဲ့မေတ္တာကရုဏာစိတ်ကိုသိပါလားဟာဒါသူတော်ကောင်းစိတ်တက်ပဲဟုတ်ဆိုရည်တဲ့မှာအဲ့လိုသူတော်ကောင်းစိတ်နဲ့ရှိရင်လည်းဘာဖြစ်လို့သူမြတ်အသက်တွေတက်အသက်မွေးရတာလဲနားထောင်ကိုပြေတမ်းများလင်္ကန်းသာယူရရောက်ပြောတယ်ဟိုတော့ဟုတ်ဆိုရည်ပရောမိတဲ့ကျွန်ုပ်ကိုယ်ပဲစိတ်ကတဲ့ဆရာများကဒီလိုဆုံးပါတယ်ကုသိုလ်ဆိုတာမရှိဘူးအဘိုးပဲလုံးမနေနဲ့ဒါကြောင့်ကောင်းကျိုးလည်းမရှိဘူးလေဟောဆရာကဆရာမိုက်တရားသူ့ကိုတင်ပြီးဟောပေးတယ်အာဟုသူဆိုတာမရှိဘူးဒါကြောင့်မကောင်းကျိုးလည်းမရှိဘူးလို့ချင်တာလို့အဲ့ဒီတရားကိုနာယူတဲ့ချိန်ကစပြီးတင်လို့လည်းပဲအာဟုသူဆိုတာမကောင်းကျိုးမရှိဘူးဆိုတော့ဟောသူမြတ်တေတေတတ်အတတ်မွေးတာကြည်စမ်းတကယ်တော့ဟောဒီမိုးဆိုးကြီးဟာပိစေကဗုဒ္ဓအလောင်းပါလောင်းသမဏဂါရှင်ကမင်းနဲ့နှစ်သိန်းချီကမ္ဘာတသိန်းဒါနသီလဘာဝနာအစရှိတဲ့ပါရမီ၁၀ပါးကိုဖြည့်ဆည်းပြီးပြီအဲ့ဒီလိုပုဂ္ဂိုလ်တော်ကြီးတန်းဆရာမှားလိုက်တာဟောဆိုးဘဝရောင်းလို့ခရအလောင်းဥတော်မင်းနဲ့သာမတွေ့ရင်အပေကြငရေကြအဲ့မှာတည်းဘုရားလောင်းဥတော်မင်းကြီးကဟာအသင်မှားနေပြီကုသိုလ်ဆိုတာရှိတယ်ကောင်းကျိုးလည်းရှိအကုသိုလ်ဆိုတာရှိတယ်မကောင်းကျိုးလည်းရှိဒါကြောင့်မကောင်းတာမလုပ်နဲ့လို့ဆိုမှတော့မှကမ္မတက္ကတာတာမာဒိဋ္ဌိအမြင့်မှန်ရ။အဲ့ရမှာတစ်ဆင့်ဝိပဿနာတာမာဒိဋ္ဌိအမြင့်မှန်ဆင်ခြင်လိုက်တာ။ဟောပိစေကဗောဓိဉာဏ်ရပြီးတော့တခါရဲမုဇ္ဇဝဇ္ဇာတွေကြောင်းပြီးတော့လင်္ကန်းယုံပိသံတပိပပိသံကရုဏတုံပိသံဖြစ်သွားတယ်။အဲ့မှာကဏ္ဍမရဏတောင်ကြွသွားတယ်အဲ့တော့ဒကာဒကာမတို့အဲ့လိုနှစ်သိန်းချီကမ္ဘာတသိန်းပါရမီဖြည့်ထမ်းသောပိစေကဗုဒ္ဓအရှင်အမကြီးတယောက်တောင်မှဆရာမိုက်ကိုမှုဝဲရတော့ဤစံမုတ်ဆိုးဘွားရောက်ပြီးတော့ငရေကျလို့ဆက်ဆက်ဖြစ်ခဲ့ပြီးရင်ဥသင်တို့ဒကာဒကာမတို့တို့မမငါရှန်ငါပဂတိတာဝကပုဂ္ဂိုလ်များဆရာမားမယ်ဆိုရင်ပို့ပြီးတော့မဆိုးနိုင်ဘူးလားယောဂီဒါကြောင့်ဒီတရားဟောဘုမပြောဦးစင်းတို့တရားဟောစာရေးရေးအရေးကြီးတဲ့အကြောင်းကိုဟောတယ်အရေးကြီးတဲ့အကြောင်းကိုရေးပါတယ်ဘုစုံတို့မှလည်းအခြေပုံမရှိဘူးစာရေးနဲ့လာတရားတော်မှလည်းပဲကိုယ်စည်းဝါးကြီးပိုင်းအခြေမရှိပါဘူးဒါကြောင့်နားတဲ့အခြေလေးမှာတန်တော့အောင်ကြိုးစားပြီးတော့ဟောပြနေပါတယ်ဒါကဘုရားရှင်ကိုယ်တော်မြတ်ကြီးရဲ့လူစဉ်ကာလကအတွေ့အကြုံဒီဖြစ်မှလည်းပြည့်တယ်များလူတွေဟာလေဘာသာရေးနဲ့လေရင်အသက်ပါပြည့်အပ်ကြပါလေတခြားလူတွေကစီးပွားဥစ္စာပဲပါတာဘာသာရေးနဲ့လေရင်အသက်ပါပါတာကဘာမှလည်းရှိတယ်လို့မြန်မာမှလည်းရှိဒါကြောင့်ဘာသာရေးနဲ့ပတ်သက်ရင်တတိပြုဒီမှာတော့အချင်းလေးပြောမယ်။နတ်ပြည်အကျယ်လာမထေရဝါဒမှတ်ကြောက်ဆိုပြီးဒီနေ့ခေတ်ဘုရားဘာသာတွေဟာထေရဝါဒဘုရားဘာသာအမိခံပြီးတော့တကယ်ဘာသာရေးလို့တော့ယမနအယူဝါဒတွေဖြစ်မဟာယာနအယူဝါဒတွေဖြစ်နေ
ဟာတော့မနေ့ပြန်ကမှတ်ချုပ်တင်ပြအဲ့တော့တရားဒဂမအတို့အမောအမြဲဆိုလုတ်ခဲတဲ့ဘာသာရေးလုတ်တွေဟာမနေ့ပြန်ကတရားဟောပြီးဟာအမားတွေပဲသိလာတယ်သိချာနာဖို့ပြင်ထားမနေ့ပြန်ကအခုနမူနာတစ်ခုလောက်ထုတ်ပြတို့တရားဒဂမများများတော့အပြင် ပေါ်တော်မူဆိုရင်လူတွေစိတ်ဝင်စားဘူးလားစိတ်ဝင်စားရုပ်တို့တကယ်ကိုပဲရှေးဟောင်းဇေဒီယုတ်ွားတွေတကယ်ပေါ်တော်မူတယ်လည်းရှိပါတယ်နှစ်ပေါင်းများစွာကြာသို့တော်ယောဂီတို့အတုပေါ်တော်မူလည်းရှိပေါ်တော်မူဖရာအတုလုံလေးကိုပြောပြမယ်ဘယ်လိုလုပ်ရမလဲဆိုတော့အဲ့ဒီရှေးဟောင်းဖရာပုံစံအတိုင်းဆင်တူထုပေါ်ပြတက်သားဆင်တူတွေပေါ့ ပြီးလို့ရှိရင်သူ့ကိုရှေးဟောင်းရုပ်ွားနဲ့တူအောင်ရှင်ွက်ထဲမှာ၄-၅-၆လနှစ်ထားအဲ့ဒါဆိုရင်သူကရှေးဟောင်းရုပ်ွားနဲ့အသားကတူသွားတယ်မဆွေးဘူးအဲ့ဒီချိန်ကြမှာဘောချက်ချင်တော့ဘိုးတော်အမိခံပုဂ္ဂိုလ်အချို့ယတိအချို့ကပေါ့အိမ်မက်မက်ကြ အိမ်မက်မက်ခင်မှာသူအိမ်မက်မက်နေရာသူပေါ်ကျင်တဲ့နေရာပေါ့ဗျာသူကဘယ်ဒီနေရာနေရာကောင်းတယ်ပေါ်တော်ဘုရားလုံးမယ်ဆိုရင်တွင်ကြီးတူပါတွင်ကြီးတူပြီးလို့ရှိရင်အဲ့တွင်ကြီးရဲ့သုံးပုံနှစ်ပုံကိုစွန့်တန်းနေပေးခဲ့သူပေးချောက်တွေထဲရပြီးရင်အဲ့ဒီပေါ်စေခြင်းနဲ့ရုပ်ွားအင်းနေပေါ့နော်အဲ့ဒီရုပ်ွားတွေကိုပေးစီပေါ်ကိုတင်းပြီးတော့မြေကြီးတွေပုံလိုက်ရ ပြီးလွယ်လွယ်လေးပဲနေစဉ်ရေလောင်းပေးရရေလောင်းပေးတော့ပဲဒီဟာပွားမလာဘူးလားပွားမလားပွားလာတော့သူ့ပေါ်တင်ထားတဲ့ရုပ်ွားတွေကိုအပေါ်ထိုးမတင်ဘူးလားဒါပဲနောက်ဆုံးမြတ်စွာဘုရားရုပ်ွားတွေရဲ့ခြေတွေခေါင်းလက်တွေပေါ်လာအဲ့မှာဘုရားကအိမ်မက်မက်ပြီးငါဘယ်နေရာမှာသွားတူးကြတော့မပေါ်နေဟာပေါ်တော်မူဆိုတော့ဒကာတော်မတွေရှိတဲ့လက်စွန်းတော့ကအခုချွတ်လို့တာမှလိန်လာ ยุบเนี่ยเสรีได้สุไปได้တော့เต็มแม้จานาก็ออกตัวตะเกเรอปฏิทานเนี่ยอีปุจฉนุตราไม่เห็นทุบไปได้มั้ยอลิงหามาတော့ไม่ติดตึกปีเลยไล่ง้อน่ะเสรีเต็มแม้ตลอดเต็มเสรียะเอาล่ะหลู่ตาเต็มเลี้ยงออกยามั้ยติดตะถองโบ้หลอกเต็มแม้เต็มต้นหนองบ้องตัวเนี่ยปี่ออกเลยไม่ติดอยู่ถ้าตอถ้าตอได้เนี่ยนางก็อัตตะไม่ปาเตื้ออยู่ซีบ้องอุษาหลอกปาติชุอัตตะมาไปไล่อ่ะบาได้เลี้ยงหมด တချို့ကယောဂီတွေခက်ပါတယ်ဟိုဒီနာဝါဒဘုရားဘာသာပြုလို့အတွေ့အကြုံဘာမှမရှိဘူးအခုရန်ကုန်ဆိုအဆိုးဆုံးပဲဘုရားယုတ်ွားတွေလေတားပင်ရပြီးတော့အဲ့ဒီယုတ်ွားတွေကြည့်လိုက်စမ်းငကတ်တွေပန်ထားရက်စုတ်တွေဝက်ထားဆွဲကြိုးတွေဆွဲထားတယ်ငရေကြီးတယ်ဘုရားရှင်ကဘယ်မှာရှုံမေးသုံးလို့လဲအေးခက်နာက ရန်ကုန်ပြည်တပ်ကလည်းလေအဲ့လိုရွှေငွေတွေညွတ်နေအောင်ဆင်တဲ့ရုပ်ပွားမှာပင်ဖြစ်အောင်မရှိမပင်ဘူးဖရာတောင်ဆင်တဲ့ခွဲတဲ့ရန်ကုန်လူဘုကလေးရောပါလာတော့မသိဘူးမပါဘူးတဲ့တော်သေးတာပေါ့နောက်သူတို့ကလေအဲ့ဒီရုပ်ပွားကိုခေါင်းအရှင်လောက်ထားတယ်ခေါင်း၃လေးလုံးလောက်ထားတယ်တလုံးကရည်ရည်နဲ့ပဇာကြီးကိုပြဲလို့တလုံးကမျက်စိတစ်ဖက်မှိတ်ထားတယ်အဲ့လိုပေါ့နော်လုံးကတော့ပုံမှန်ပေါ့
ပဇာကြီးပြင်းအောင်ရေးတဲ့ဟာကြာဘုရားရေးတယ်ပေါ့နော်နောက်တစ်ခါကျတော့မျိုးစိတွေဘက်ဖွင့်တဲ့ပုံကောင်းအောင်တက်ထားဟာမျိုးစိတွေဘက်ဖွင့်နေတာဗီဒီယိုတွေရပြီးတော့လိန်စားကြအဲ့လိုဘုရားဆိုဘာပင့်လဲမမင်းနဲ့ညကောင်မှာအဲ့ဒီဘုရားပြန်လိန်စားတဲ့ပုံကိုအများကြီးပဲအလိန်ခံကြရတာဒါထအောင်ဒါအသက်ပါမနော်အသက်ပါပါတာရှိတယ်အခုလူ900ကျော်အထိအသက်တွေပြေးလိုက်ရတယ်လေညာမို့တခုပြောပြ2000ခုနှစ်ကမှာယူဂန္ဓာနိုင်ငံကမ္ပါလာမြို့တော့အဲ့ဒီမှာခေယံတိုင်းတကိုင်းဂိုင်းချုပ်တယောက်ကသူ့နာမည်ကယိုးဆက်ပီပွီတာတဲ့ဦးဇနုရေးတော့ယုံမှတ်နံပါတ်2ထဲမှာဒီကြောင်းပါသူကဟိုသူ့ကိုကိုယ်ွယ်တော့တပည့်တွေရှိကယူငုံဥစ္စာချမ်းမြေတွေကိုအလကားလိုခြင်းဒီတဲ့လူပါဆိုရင်မလူဘူးအဲ့တော့အကြောက်တရားနဲ့တရားဟောနောက်နေရာသူကဟောငါရှိဘူးတဲ့မေတော်မာရီယာနဲ့
ယေရှုခရစ်လာပြီးတော့ကောင်းကင်ဘုံကစကားတစ်ခုပြောသွားတယ်လို့သူဟောတဲ့ချိန်တော့ဒါ1989လောက်ပေါ့နော်အဲ့တော့သူတို့ဟောတာကဒီတက်ကြွ2000ပြည့်တဲ့နေ့မှာကဘာကြီးပြည့်မယ်အားလုံးပြေးကြမယ်အလူလူကြောက်သွားတာပေါ့ကြောက်အောင်ဟောတာလေကြောက်သွားမှသူလိုချင်တာတွေယူမယ်အဲ့တော့အားလုံး2009မှာပြေးကြမယ်အတူတူတဲ့တင်းတို့စည်းဝါးဥစ္စာတွေကို2009အတွက်လောက်ပဲစုကြဆောင်ရကျန်တဲ့ပိုတဲ့ဟာတွေငါ့ကိုလှူကြတဲ့ဘလောက်ကောင်းလို့လှူတယ်ယေရုတို့တခြားဘာသာမှာကဝိပိစဝေဘံပိုင်းခြားတဲ့အလေးထားမရှိဘူးပြောသမျှယုံရတယ်ဗုဒ္ဓဝါဒကအဲ့ဒါလိုမဟုတ်ဘူးတခြားဘာသာဘာသာတွေကကြီးညိုသောယုံကြည်သောတရားတစ်ခုနဲ့တိဆောက်ထားတယ်တဲ့ဝေဘံဆန်းစစ်တဲ့ပညာမပါဘူးဗုဒ္ဓဝါဒမှာတော့ကြည်ညိုတဲ့သဒ္ဓါလည်းပါတယ်ဝေဘံဆန့်စစ်တဲ့ပညာလည်းပါတယ်လို့မှတ်တာအဲ့တော့တို့မိုးဝေဘံအဲ့ဒါနဲ့တို့စီးပွားဥစ္စာတွေချမ်းမြေတွေရိုးစက်ပြူပြီးတော့အကုန်ပုံးလို့ကြတော့အဲ့ဒီဘာသာရေးကောင်းဆောင်ရေးကအဲ့ဒီမျိုးမှာအချမ်းသာဆုံးဖြစ်သွားစီစဉ်နေခံစားဟော1999ခုလို့2009လည်းရောက်ရောကဘာကပြက်ခဲ့လား2009ရောက်နေပြီအဲ့မှာတဲ့သူလိန်နာပေါ်တော့သူတပည့်တော်ကတွေကသူတို့လှူထားတဲ့ပစ္စည်းတွေပြန်တောင်းပေးပေါ့အဲ့တော့မပေးချင်တော့ဘူးမပေးချင်တော့ဘာလုပ်မလဲဒီတပည့်တွေတတ်ပြန်ဟာဒါကိုပြောတာနော်ဆရာမှားရင်ဘာသာရေးနဲ့အလိမ့်ညာရင်အသက်ပေါပါတယ်ဒါကိုပြောတာပထမလူ300ကျော်ပစ္စည်းတွေလာတော့လာကြပေးမယ်ကျန်းရှိကိုကြောင့်လည်းအကုန်ဝင်ကြလူ300ကျော်လည်းဝင်ပြီးကျန်းရှိကိုကြောင့်ရင်အသေးအပြင်းနေနိုင်ရပြိတ်လိုက်သူအရင်ထဲကလက်ပြပုံနေလောင်စာတွေထည့်ပြီးသားကျက်စီတွေဖြန်းပြီးသားပြီးတော့အပြင်ဘက်ကမီးရှို့လိုက်တုံးပေါက်ပွဲပြီးတော့ကျန်းရှိကိုကြောင့်မီးလောင်အထက်တည်းကလူ300ကျော်အကုန်သေးတယ်တက်ဖြစ်တာပထမတော့ဘာသာရေးကိစ္စဆိုတော့ရေးရလေရေးရတော့မသိဘူးဗျာရေးလဲအလိမ်ခံရတယ်ဒါသူ့ကိုသူတေချောင်းကြံတာနေမှာဆိုစုံတော့မစုံစမ်းဘူးလေနောက်တော့ဒါလူသိမှုကလည်းနည်းနည်းတော့သွားစစ်ကြမယ်ဆိုပြီးတော့မဖြစ်မနေတာဝန်ရလာကြည့်ကြတော့မှမိလောင်ကျွမ်းပြီးတော့ဒေတာရှိတယ်လို့တချို့အလောင်းတွေကရေးအိမ်ထဲမှာရေးနေပါတယ်မိမလောင်ဘူးဖိနာတဲ့ပေါ့အဲ့ဒီမှာတချို့ကလေပင်အညူမဲဆွဲပြီးတော့ဆံထွက်သေးတယ်လေပင်ညင်ထတာသူလက်တိချီတွေပြန်မာရတာမီဒီယာရေပြီးတော့ထွက်ပြေးတဲ့ပုဂ္ဂိုလ်တွေသူကလေပင်ညင်တတ်ဒါနဲ့ခုတ်တတ်တာအဲကြမှာဒါလူတတ်မှုပဲဆိုပြီးတော့ပွင့်ဆက်လိုက်တော့မှဒီမှုပေါ်တာအဲဒါသူတို့ကိုးကွယ်တော့မာတရေးကောင်းဆောင်ယိုးဆက်ကြီးဝိတာကိုတင်တတ်နောက်မှာတခါလေသူတို့မာတရေးကိုင်းကောင်းဆောင်တဲ့အိမ်ခြံဝန်းတွေလိုက်တူးလိုက်တာနောက်ထပ်အသက်ခံရတော့သူတို့ကိုယ်ကွယ်သူအလောင်းပေါင်းအယိုးစုပေါင်း600ကျော်ထက်ရခီစံသူစုပေါင်းလူပေါင်း900ကျော်အသက်ခံရတယ်ခုစားလေးလည်းကိုအသက်လည်းပြီးလဲရဒါကြောင့်ပြည်တံများအဲ့ဒါဆရာမားလို့ဘာဖြစ်လို့ကဲဒါကြောင့်ဆရာကောင်းကိုရှာဝေထက်ဖို့အရေးမကြီးဘူးလားဒီနေ့ဖယားမျက်နှာကြည့်ပြီးတော့တက်တက်ဟောလိမ့်မယ်ဘုဇုမမျက်နှာမှမကြည့်ဘူးအရေးကြီးတယ်လေတရားဟောရင်ယောဂီတို့ဟိုထောက်ဒီထားတဲ့တရားနားလို့လည်းမကောင်းဘူးသဘောလည်းမပေါက်ဘူးအဲကြောင့်တို့ဟောရင်ရေးရင်တော့တက်တက်ပဲဟောမှတက်တက်ပဲရေးလိမ့်နောက်ထပ်ပြရင်တော့အများကြီးပေါ့ဗျာအမြင်မှပြင်မှလည်းတရားပြဆရာဆိုပြီးတော့ပေါ်ဘူးတယ်ဟိုယောဂီတို့ဟိတ်နေတယ်မှရှိတယ်ဒီတော့ရတယ်သူကတရားစာဝေးလေထုတ်တယ်တချို့လည်းဖတ်ဖို့မှဥမြတ်သိထောင်းတယ်ကြားဘူးလားရှိတယ်ဟိုနေပါတယ်အဲ့ဒါလူရုပ်မှာဒါမဲ့လို့အားလုံးကတကယ်ဆရာကြီးထင်တာသူကြောင့်ဦးသိချင်းမှာစာဝေးရှိတယ်ဓာတ်ပုံတွေပါပါအဲ့လူကလေဒီဆရာတော်ရဲ့ဒီလိုလေးမတော်တော့ခောက်သွားနေတဲ့စာလေးပဲဖတ်တာ
ပြီးတော့တရားပြဒီချင်းတော့အခုလို့ဘုဂုမဟာသီစတဲ့ဝိပဿနာဒီမထွန်းကားသေးတော့သူကတားချင်ပေါ်တယ်တပြီလုံးကဟာသူမှသူ့ပဲပေါ့နော်ဟာဒါဤတဲ့လူဘာဖြစ်လဲဆိုတော့သူကစာလွတ်ထုတ်တယ်တရားလည်းပြတယ်နောက်ကြတော့သူကလည်းသူ့ကိုယ်သူဖျားလို့ခြင်းညာဘာကြောင့်ဆရာကငါအားတဲ့ဒီရုပ်ဆံမငါဖျားပဲသူတပြီတည်းလည်းသူဖျားလို့ယုံကြည်တယ် ခုဒီယုံကြည်တော့မယ်သို့တော့သူလည်းယုံကြည်လို့စာလေးပေးလေးဖတ်ပြီးတော့ရေးတယ်ဆိုတော့မှန်တဲ့ဟာလည်းမှန်တယ်သို့တော့အမှားတည်းအများကြီးမှားပုံများတော့နောက်တရားစကံဖွင့်နေတဲ့သူကလေယောဂီကအမျိုးသမီးပဲဝင်ရတယ်ဘာပဲဝင်တာမျိုးသားမဝင်နဲ့မဝင်အောင်သူကမျိုးသမီးကဥစားပေးစနေအဲ့အမျိုးသမီးတွေတရားစစ်တာလဲဒီကိအမျိုးသမီးတွေသဘောကျမဲ့ခင်းနေအမောင်ကန်းနဲ့မှာဝင်ပြီးတော့လေ ไอ้မျိုးသမီးတို့ဒဂေါလုံးလိုက်ကိုင်းတာမတွန့်အောင်ဘူးတဲ့တိညင်းနေလို့ကြာတရားရပြီတဲ့အာမငြိမ်းနဲ့အော်ရင်တော့တရားမရသူပြန်အားထုတ်ဒီလိုတဲ့အဲ့ဒါဗျာပြည့်တဲ့လို့ရေဒီမျိုးသမီးတွေဘလောက်အကန့်ခံနေတယ်မသူသူ့တရားစကံမျိုးသမီးတအားများတယ်နောက်ဆုံးယောဂီတို့အတွေးခေါ်ရှိတဲ့ယူရတဲ့ကြောင့်ခုံခဲနေသူတို့ကသူဖက်ပြရလက်ရှိတယ်ဒါမဲ့လို့တပြည့်လုံးများဟာဒါဟောစီကိုတက်သွားတယ်နောက်သားယူ
ตีจีนเนี่ยตอดาบันตีจีนน่ะตีจีนเนี่ยตอดาบันตีจีนน่ะบ่ตีจีนยังหาเนี่ยด้วยตอดาบันตีอ่ะเมียนบ้ามาเลิกเสียมาเลิกตอดาบันสุดาตระดาเดียกเขาเนี่ยไอ้รอเมียนมีอยู่แต่มีอยู่เงาหลูหลายตอดาบันตีเนี่ยพี่ต้องพูดถึงเกลือเลยมีอยู่แต่มีอยู่ตอดาบันตีนี่ก็ไม่ยาวหลูละเศร้าชีเดียวเจ้ามา ไอ้หมูเดชส่งยาทาร์ไอ้เดนโอรัวสุไลโยนูดมิวไอ้เดนตัวไอ้ยูดมิวสุกามันเลยตัวโฮมยูดมิวยูดตัวเดนยูดมาดิเดนผู้เดียวเจ้าหน้าที่สั่งจัดไอ้เจ้ามาเลี้ยวมามันดีบุตรมาเดียร์อาเจมขังบ่อนะทับยีบุตรอะไรหมูเดียวไปมาเราต้องตั้งอะไรบ้างหมูช้างบุตรเสียสีดอกภาษามาเลยมันจะเลี้ยงสั่งจะพอตัวดอกคุณที่เอาตัวสาวเด็ก จะมีเรื่องมาชี้เลยแต่ชัวร์คุณยูดีลิมเนี่ยตัวเรื่องมันไม่ได้อยู่เรื่องมาเสียยังมีอาชีพมาโกงเอาน้าเจ้าบ้านนั่งก็ชิวกูสาหาระเลยสัพพะเจ้าก็ต้องมีอะไรอะไรที่เจ้าก็ร้องใจมาเป็นสิ่งที่สัพพะทำยังไงกันเนี่ยอายุวิกาอีน่าสูงหนีมีอะไรกังซีเลยตัวเราโบราณมาได้เลยนะไอ้ลูกอักกันยังสิมามีมู ไอ้ดีที่มาสโลจีไม่มาวิมาสโลไม่ได้ขานในตัวดูเลยไม่ได้ขานเนี่ยน้ำอยู่อีกเว้ยไม่ได้ขานเลยตู้ใช้ความมุ่งยานเนี่ยมุ่งเส้นมุ่งเชียร์อีกเนี่ยไอ้ตัวดอไม่ใช่มันนั่นตัวเดียวแต่ยังอาจจะอยู่ยันเราได้เลยภาษาอ่ะมันไม่ใช่มาหายานาไกลนี่ไอ้เราส่งตัวไม่ใช่มันนั่นเราเปลี่ยนลาบิดาตู้เดียวอย่าวิญญาณนับวิจิตรยาดาบ่แสนีบาลีเปลี่ยนเนี่ยเด้มันย่อยดูโอ้เป็นเวลาแต่เปลี่ยนเคลียร์ได้เลยตัวก้องเหมียวพิจารณา
ုံးဖို့ပဲသူကနဲ့ဝင်သူကဟိုပြင်းညက်ချက်ကပြင်းထန်တယ်သူကသူကတော့များများကျင်းစင်လူတိုင်းကြိုက်တာဟုတ်အစားကောင်းမစားရဘူးအဲအယူအပွဲတစ်ပွဲလောက်နဲ့ပြီးအောင်စားတယ်လူတွေအမားတော်လေးစိတ်သက်တွေကြောက်အောင်သူကအစားအာဟာရဆုတ်တော့စိတ်သက်ပါဆုတ်ပြီးတော့ဒုက္ခနာလောအောင်နောက်အစားဝအောင်မစားရတော့ဟိုတော့သူရင်မျိုးငယ်စိတ်သက်တွေရပါတော့စိတ်သက်သာလို့ဖြစ်အဲ့ဒီစဉ်းစားမှသူကသူ့ကားဝင်တွေကိုလေအလူခံတာမင်းမှတိုက်နှလုံးပိုင်တယ်အဲ့ဒါငါတို့ဆရာကြီးအကုန်လူပစ္စည်းတွေအကုန်လက်မှတ်ထိုးဟိုဟာလို့စိတ်တွေကရောချော်တာလက်မှတ်ထိုးတာအကုန်သိမ့်တာအဲ့လိုသိမ့်တာနဲ့ဂျပန်မှာအချမ်းသာဆုံးဟာအဲ့ဒီလူရုံမှာရေကိုအစာဟာရဖြစ်တယ်နောက်ဆုံးညရောက်တော့သူ့ကိုလေဟိုစီးရုံကိုဘယ်တော့ကောင်းလဲဆိုလို့ရှိရင်သူ့ကိုကိုယ်ပွဲတဲ့ပုဂ္ဂိုလ်တွေကသူမုတ်ဆွေမွေးတပင်ကိုဒေါ်လာ9000ပေးရတယ်။မုတ်ဆွေမွေးနဲ့ကိုချမ်းသာသွားတယ်။ဟိုလူတွေပေါ့အယုံစားတယ်မှား။နောက်ဆုံးသူ့ရဲ့မကောင်းတဲ့လေးဘက်ကိုသိပြီးတော့ဖက်ပြေးမယ်ဆိုရင်တက်ပြစ်တယ်။အဲ့လိုအသက်ခံတဲ့ခိုင်းသားကြီးလည်းအများကြီးဘယ်သူမှမသိဘူး။ဂျပန်ဆိုရလည်းမသိဘူး။ဘာသာရေးဆိုတော့ဝင်မဆွက်ရဲဘူးပေါ့။ဘယ်ကစပြီးတော့သူတို့ရဲလာလဲဆိုတော့အဲ့သူတို့ကကလေးတွေလည်းလက်ခံ။သူတို့အရာအတင်းနဲ့ရောက်ပြီးအပြင်လုံးဝပြန်ထွက်ခွင့်ပေးမိဘနဲ့အကုန်ဖြတ်ပလိုက်တာသူကတပည့်မွေးတာပေါ့
เออตรุบ่ยอมบ่จิตติได้ส่วนเนาะตับเพ็ดเปลี่ยนถั่วลงไม่เอาเอ้ามากลีดิเปียวတော့มีบ่าดิก็อะดิเจมันเปียชื่อนี่เลียวกูนี่ตองน่ะนั่นชื่อนี่เนี่ยส่งซ้ําเนาะเอาตะเน้นตามมาจิตรุจ้องดิพี่ๆเจมันตีอ่ะไอ้มันเนี่ยชูโกสาเราเว้ยดิชื่อนี่ตั้งมาขึ้นมั้ยဆိုပြီးတော့อะเดียมาตรุเล่มย่อนตาดิญาป่ายตั้วပြီးတော့ ชื่อนี่เลยเลี้ยงเมียเนี่ยเอาน่ะกลิ่นดีๆอย่างกลิ่นเงี้ยเลยตะเนี่ยตาเลยล่ะอะแล้วตรุไอ้เนี่ยอเส้งมวยหลุดสายเย็นอเส้งมวยสุดาไอ้อย่างนี้น่ะไม่จริงป่ะอเส้งมวยหลุดแล้วตรุเลี้ยงเมียกลิ่นดีๆเลยโหมู้หมอคนไอ้เฉยมาตัววนแน่พี่တော့ด่าดิเนี่ยปั้นๆอิจิติมีแล้วต้องเอาลงโคตรตะเพ็ดอ่ะพี่มาไอ้แท้ๆอ่ะอยู่ตัวพี่တော့อ้าวเปลี่ยนผิดอ๋อหลุดพี่တော့ตรุเจบันโห อาจารย์เนี่ยบ่รู้มาบ่ตอนนี้มาตอบ60ล่ะอะล่ะลิงาเนี่ยชื่อดิบ่รู้มาบ่ติดอยู่ที่ซ้ําโหดบาตาเองเนี่ยลิงาบ่แล้วจ๊อกเสียก่อนหลุดตั้งหมู่จุลนะอาตอมมาอสวะบ่ติดถ้าจังบาตาเองมาเสียก้องตาหลุเอาย่อพี่โดอีชูโกสาระโกเจปันตะบีลงกุกกะดาโยเนี่ยยกจีผิดเมียมาบีมาดิปูนาผิดเลยบาเย็นตะบอกกูกวยตรุว่าบาเนี่ยต้ายเลยส่วนนําเมจี้ไม่จีเนี่ยต้ายนําเมจี้ตูรอก้องมั้ยย่อพี่โด นำเมจี้ไปแล้วยกมาได้ปกติเหมียชิทุบเยอะลงไม่ก้าวหรอกย้ายมาแล้วชื่อดาเว้ยไอ้ชูโกสาระส่วนนี้ไอ้ตรงนั้นโตราชาบ่เนาะโซเวียตตอนตั้วไปแล้วอะดาธานาพี่แล้วตะชาနိုင်ငံนี่ตูตั้วน่ะโหลิอทุหลิงโกบันเลยเนี่ยตั้วน่ะโกบันเลยโหชื่อไอ้ซ้อๆมาหลุบ่ตู้เยไกวนนี่ชื่อมะเตียนทะพิ่นคาเดแล้วมาโทไปแล้วอกงเต็งอยู่กันดอลลาร์งวยนี่เนี่ยอะดาโซเวียตก็วุ่นยกกว่าเลย เลยซิมาจูซัวไอ้ไอ้ตะเนี่ยเดียวตะกะบาลงตื่นเนาะอึ้งจี้เลยเลยฮ่าอะตะกูโกเนี่ยจูโกซ่าละกะนักงานเจ้าซูเบียกองตั้วอะเดกูมาจีนซูเบียกะวุ่นยกโกเนี่ยจูซัวเดตะหลอกจี้บ้งจี้มาတော့ตู้รอกองลือมาอ๋อถ้าจังมัดซ้ํามาเสียกองห่มบ่กูนักงานจี้ไม่จีเนี่ยไม่ได้เนี่ยจองอีจองแต่ดิญาญาเนี่ยไม่ได้เนี่ยยกิดิญาญาเนี่ยแหละไม่ได้เนี่ยนักงานเจ้าตั้วมาตอนเนี่ยไม่ได้มาเนี่ยเดี๋ยวนี้ เสียห้องบานแดมาโลชิ่นเปียอะกูไอ้เฉยไอ้เฉยเนี่ยเนี่ยลูกชิ่นชูโกซ่าดาตู้รอห้องบ่ตู้แต่ชั้นน่ะเปียมาไม่ชื่อกูเลยนอกจากตัวละวินิจิตรวินอยุยขันได้ดาหมองเนี่ยลูกนางไห้บ่วนนอกตัวอ่ะวินิจิตรมาผิดยาတော့ประมาณตัวอ่ะเจบานนางงาอโซวะตะกูลงอเส้งเวลุกไปแล้วตั้มเนี่ยตะกะจูลาดาหมองเนี่ยจောက်เสียเนาะแต่ละนอกจากตัวอ่ะไอ้ ตรุยะถามีเอาคันนั้นมาดาจิปันลุงนี่อกงไล่เสื้อหมดหลุดตาไอ้จังมากระตะบาลงนี่อพันธ์กันโหดเตยแดนชักกันเลยอ่ะเปี่ยวหยังย้ายไปบ้าจังไอ้จิปันหลุนี่แหละเวอะหลุอัตตะคันอกงคันเลยส่วนเสียไม่ยุติดกูเสียก้องเองกาบ้ามากกูไม่ติดกูเปล่าเมเสียก้องเองกาคนน่ะเจ็ดสิเป็นน่ะเจ็ดพญากะนี่ตะเป็นอยู่ตาญานเนี่ยเสียก้องยืนนี่ฮ้อเกยดา พยายามไปได้นี้เนี่ยอยู่ปะสุเมนามาไม่กินเนี่ยเสียอยู่จ้ะเนี่ยพุทธบาลีတော့กัลยาณมิตรตะตุ้ข้อ 담만내내호난예유조내마단코나칸네이리얀니냐이세야회샤드비칸တခုချင်းပြောရရင်မိမိကိုယ်ကိုယ်မဲ့ဆရာဟာယုတိထိုက်တဲ့သင်္ခါတရား၄ပါးရှိရ။ရှိခင်ထိုက်တဲ့သင်္ခါတရား၄ပါးရှိရ။ ชี้มวนไถ่เตงาเตียน4บาชื่ออีตรงเนี่ยก็ถูกล้วยใหม่ซ้อมมาไอ้เสียก้องอ่ะมิมิล้วยมานี่เนี่ยเยเยวงๆซ้อมมาเยอ่ะดีโลซ้อมมาลูกงาดีโลปล่อยแล้วโนง่าไม่หลุเว้ยหนีเลยมั้ยง่าไม่กู้กว่าเว้ยหนีเลยมั้ยสุบิ่ดมาซ้อมมาเยบูเวียช่างแล้วเสียก้องไม่หู้กู เมยเด้เนี่ยครับบานตาเองเนี่ยปัดตะเดะมิมิไม่ติดเมชินแลนาชื่อเมยผีนายอ่ะเม
Alam mah bodoh dah masih siapa mahu. Jangan nenek hoon yang mewi, mahu yang jang jadiya beramadiya di sadiya hujan yang. Jauhnya madaan, ajauhnya dengannya menyombiannya, ajauhnya dengannya nyombiannya pokule siapa ini? Engah bani cale? Ye ciri no biobi, ye ciri nama hau. Yogi tu ya sini, laga lama ciumu, udah malay maau. Aku si tong jaga, tengah dia lewa jimu, udah dia lewa juga cipiom. Tengah dia lewa biobi, yudi dia dekoh. Cikin dah dekoh, cuma dah dekoh. Engah tu nyer karya bibi. Tengah dia lewa ga dana. Tadi siapa dana biu elalu sijiwa. Apa bilu siapa engah dia ma dana biu biu sikhaya dale. Loba nemne sikhaya. Loba jire kubuah bedo ma dana ma biu. Loma ku nene kuku ma dana yudhe. Ero, dana piyum yusura ha, aishya ma, loma nem ne, loma kem kem, sikhae ne tapo. Dukuro jire no, dana sudole vidha miyayi, name jivu piyure dana, varizidhi yavu piyure dana, so ino, allaka adurana mopu. Pama, mamyole mene, Tegel luaran ni ama, ye ye wen wen belu dade dana mewu pisi cemare. Alahne pada lu kugili biza mewu luar dada aw, uzanu lugedo. Tegel luaran ni ama lugede dana naku jobjaba me, ebigede hubalan waktu kubjobja kebade. Ara, yang gua undai legu mewu ne. Mayan chong yuwa. Na yoga de diwa. Ema uzen tein dong se jyobo lukere chao. Akhu. Di. Ngala paine mawe uzen akhu. Manli ten. Mariyam yu nega. Yine da na yoga siyo ne. Na damyai. Na yoga de sakhama. Uzen akhu lukere hali de hu. Tobi damyai. Nuwara na piu na ambo bing da amya bire kama di jau ni amya bire mebo. Tuan luge bare. Ema uten su bong luge da seyong duwe mwibiri da bing alo sangha te. Dekara amya lewe tetelok babare uten aro amya zongo. Na adi nanda amya ina yoga de yuaji ma eji liya niwa lao si. Aduh, saya bawa ngaji, saya tinggal bang, tinggal nak tahu dulu. Nah, hari mah, sejane di di kujusan biro, ini dah anak yoga dah siu mandawan tanah ni do, cawdam ni di dau ngaji suci kita. Walau siapa suci ada le cawdau, suci tinggal. Hari lu. Nai yoga de siyongu. Sekarang kami ayi. Betul dah ma? Tua aje. Pajang le suruh. Nai yoga de dia. Tawang sahre pukuli. Pajang. Hari ma tua video. Tawen tanah sahun jenis. Tapi ada cemang gue meyak. Gua besai. Nampak ni. Hujan harunga. Di nai yoga aku. Nai ne si ma po. Ijin si dia. Jangan lihat jangan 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 biar aku. Tadi yang hari mana tawan tanah sahun do tawda ngayau suin, tonyau halé, naji yoga de pisah. Tadi yang isi yang bu tawda deha, awi sih ngaya lau jauh. Naga ini yang isi yang jauh ini sudah cukup tawda deh mian li, lama lusi mulu lusi misi, begitu. Mboi ada tawda mboi, kami yang zoom bano, si tengah jaro, telisang si. Jika orang ada lima jalur jenis, lama semua kuda boleh. Jadi, ayah yoga itu cibu mungkin juga. Ada ayah berdau biru, tahun ini dau aja, tahun ini lagi dau biru. Di mana sahaja, bapa aku mau beli. Ada, dia kata lazat biru, itu kuat kan? Lalu, kau ni dia awal ni,
ကိုယ်တောင်းဝင်ကိုပြေဝအောင်မထမ်းနဲ့လာတော်ယူတခုကတာပြည်သူတွေပြည်စည်းခိုးတာတိတ်ပြည်ကြီးအဲ့လိုလာတော်ယူတော့နေပြင်ပြောင်းသွားတာဒါကြောင့်ဒီယောဂသတင်းမှာစေကူဝင်မရအများကြီးဒုက္ခရောက်တယ်အဲ့ဒါကိုဒီလိုဒေါက်တာမြတ်တိတာဆိုတဲ့မင်းကလေးဥမာတို့လည်း40ကျော်လေးရှိတယ်သူကရေနှောင်းကစကိုင်းမြို့နယ်ရွာငန်းရွာမှာတိုင်းနယ်ဆေးဥမာပေါ့အဲ့ဒါတဲ့ရတော့ဒီနေ့ဒီမင်းကလေးရောက်ပြီဘလ
ตัวเนี่ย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 เนี
ဝေဒာကလည်း6-9သိန်းလောက်ရှိတယ်။ဒါကြလို့ဝင်နှန်းနေတဲ့တယောက်ထောင်လို့နဲ့တသိန်းကျော်ဝင်နှန်းနေပေါ့ဆိုဝေခဲ့ပါတယ်။မထားခဲ့ပါဘူး။သူရွာမှာလည်း2သိန်းစုစုပေါင်းအစဉ်သိန်း40နီးပါးဒီလာကနေ့မှာဟို9လပဲ30ရင်းနေမှာလူခဲ့ပါတယ်ပြီးတော့အဲ့မှာတညတရားဟောခဲ့ပါတယ်တကယ်ဆိုရင်ဥစဉ်တရားပွဲတွေကိုရန်ကုန်မှာလူပနေတယ်သို့တော့ဥစဉ်ရန်ကုန်မှာပင်နဲ့မပေးဘူးဟောဆိုတော့နာမည်ရဖို့ငွေရဖို့ဟောတာမဟုတ်ဘူးလေရန်ကုန်မှာဟောရင်နာမည်ကြည့်မယ်ငွေရမယ်သိတာပေါ့မပေးဘူးမဟောရသေးတဲ့နေရာဆိုရွေးပေးအခုဟောဒီနန္ဒာမြတ်နေယောဂတဲ့ယူပါကြတော့သူတို့ကမပင်မဲတဲ့ကိုဦးစင်ကသွားကျင်းပါပြီ။ကိုကပတ်ဆံကိုခံပြီးတော့သွားဟောပေးတာအဲဒီယူပါမှာ။သူတို့လည်းဝမ်းသာလို့သူတို့ဒီမှာရောက်တာနှစ်နဲ့20နေပါရှိပါပြီတဲ့။ညတရားပွဲကဒါပထမဆုံးကြည့်လောက်မနာဖို့ကောင်။သူလည်းဘုရားပါတဲ့နားကျင်တာပေါ့။ပြီးတော့အဲ့ဒီနေရာတွေကိုဘယ်သူတွေကလားလို့လဲဆိုတော့อิสลามเนี่ยลาหลุบดุริยะหลุบโหไอ้เนี่ยจ้ะတော့ဘုရားဘာသာတွေอิสลามนี่แท้ကိုညံ့อิสลามเนี่ยต้องอ่ะหลุดเลยทอดปั่นตัวတို့อ่ะဒီတိုင်းတော့မทอดปั่นဟုတ်တို့ဘာသာတွေဝင်ရတယ်ဒီတကယ်တော့ဒီယောဂတွေအားလုံးဘုရားဘာသာစစ်စစ်ဒါမဲ့လို့တို့ပို့တာနေရာကတကယ်ယူလို့တိုးနေကြီးတယ်မှာမရညာနဲ့ကိုဝေးကြီးတောင်စာမှာစားရတယ်တောင်စာဖို့အတွက်မြို့သူဘလို့သွားနိုင်မလဲခြေရက်လက်ပြက်ကလေးရောက်စားအများကြီးပေးကြခြေကြအဲ့တော့အစ္စလမ်နဲ့ကိုမဝင်ကျင်တော့လဲဝင်ရတယ်ဒါဘယ်သူမှအပြည့်ဆိုးစရာမရှိဘူးဒါကြောင့်အခုဦးစင်းဦးဆောင်လူပြီးတော့မြို့မှာဟောခဲ့တော့အခုတော့မိုင်းလေးမြို့ကလူတွေလူတက်လာပါပြီအဲ့တော့ပြုမယ်ဆိုရင်လည်းအဲ့ဒီလိုလောကအတွက်ကျေးဇူးများမဲ့နေရာသာသနာအတွက်ကျေးဇူးများမဲ့နေရာမှာလှူဒတ်စေခြင်းဒါဒါနနဲ့ပတ်သက်ပြီးတော့ပြီးစီပေါ့ပြယဝိဇ္ဇာအဲ့ဆရာဟာချစ်ဖွယ်သောစကားရှိရရည်ကြီးတယ်နော်ဘုလိုဘုရားရှင်ကဆရာကောင်းအင်္ကာထဲမှာချစ်ဖွယ်သောပြရဝါစာစကားရှိရမယ်ဆိုတဲ့အင်္ဂါထည့်ရတာလေအတွေးခေါ်လေးကတော့အဲ့ဆရာဒေါသကင်းရမယ်လို့ဆိုလိုတယ်ငါကဆရာပဲတချို့ကရုပ်တို့ကျုပ်ဝိညာဉ်ပို့တော့ရှိရမလို့နင်းကဆဲတာပဲဆဲလေတချို့ကသွားတာဒီပို့တော့ကြီးသွားမှသူချမ်းသာမထင်တာဘူးအဲ့ဒီလိုနှုတ်ချမ်းရှာချမ်းဒေါသဓမ္မဆိုရင်ဆရာကောင်းအင်္ဂါနဲ့မညီဘူးမကုတ်ပဲတဲ့ကိုယ်ပဲဆရာမလို့အဲ့တော့ချစ်ဖွယ်သောစကားရှိရမယ်ဆိုအဲ့ဆရာမမြစ်တန်တက်ရှိပါစေလို့ဘုရားကပေးတယ်ပေးလိုက်တာတို့ဒါနဲ့ပတ်သက်ပြီးတော့မြစ်တန်တက်ကြီးမှသောမင်းကိုဆရာတို့ကြောင့်နားထောင်ဦးစင်ရေသောတွင်းရလူတွေမှာတော့ပါတယ်တကယ်ဆိုရင်မင်းကိုဆရာတို့မာနာကြီးမှသူချီးစရာကောင်းတာပေါ့အင်္ဂလန်ကဂင်းနဲ့ကမ္ဘာစံကြီးရင်ကမ္ဘာစံကြီးစာအုပ်ကြီးထဲမှာဉာဏ်ပညာအကြီးအကျယ်ဆုံးပုဂ္ဂိုလ်ဆိုတာမင်းကိုဆရာတော်ကြီးချက်ခံတာ။ဉာဏ်နဲ့ဆရာတော်တွေချက်မခံရဘူး။ဆရာတော်ကြီးကဘာမှမအောင်တာဘူး။ဆရာကြီးကသာသနာ့တက္ကသိုလ်ကြီးတွေလှုပ်ဆောင်ခဲ့။နောက်ဒီပိဋကသာသနာ့ကြီးတွေတည်ထောင်ခဲ့
Nah, nangga no dana ga jurosa. Nah, malu sanu gaya dhamma ketika. Halo, guna audi, wujud audi, biasa ni. Siapa dia jalan audi? Malaysia, dia awal pun Malaysia. Kalau mengomong ni biar dia jual gaya. Jiwa kami di video tu kan? Kan yang jiwa ni. Nah, siapa jiwa? Nanti awal ni kudu bawa kau naik je naik lo. Ujar tu jiwa mereka ada zima macam tu, bezuma lelam tu. Siapa yang sanggih dia? Lang. เออเราส่งเดียวันเราจะเลี้ยงเนี่ยแกใช้ก้าเสียสุดวิโดอันนี้นะก็ใช้ก้าเสียขอวิโดใช้ก้าเนี่ยจ้าถ้าเกิดว่ามันดีอยู่จีนะมีอะไรเปล่าจีมาเลยดูใช้ก้าเสียใช้ก้าเสียอะไรมีอย่างไหนมาไม่ยับบานเลยตัวจ้าเสียเราใช้ก้าเนี่ยจ้าเลยสวยแต่ถ้าเกิดว่ามันดีสิ่งนี้เลยมองเนี่ยมาไม่ยับบานวิโดปุ๊บมันไม่ดีอ๋อมองเนี่ยเลยวิโดเป็นเรื่องมาพูดแต่วิโดที่อ่างหัว ดูมาไม่ดีดูมาไม่ดีดีเลยมันเบี้ยวดูเส้นหน้าจีนะโดนหน้าจีเดียเสียเราส่วนใหญ่เป็นอะไรกันเลยพลังมันเปลี่ยนได้ยังไม่รู้ดีไม่ไม่ในกูเสียมาได้ยังไงเสียกูเปลี่ยนมาโดนตาจีเด็กคนนี้ทุกคนมาเบี้ยวเบี้ยวเอ็มบัดดับดับเดียวเรื่องอะไรก็ได้อีเลวีก็ได้ยังจ้ามองเนี่ยเสียกันเลยเนี่ยเปลี่ยนวันนี้ถ้าตุ๊กตุ๊กนี่เดี๋ยวจะรู้ตีอะไรแต่ยังไม่มีรู้ยังกูบอกเลยเสียฮะเสียก็ห้องบอกว่าไอ้โดนหน้า ชีไม่ชีมีแต่ละชีไม่ชีเนี่ยได้มาเปียวว่าจะเอาไปน้ากระทั่งสิริยาเด็ดเดบิวต์ยูโกเดบิวต์จีนสาวน้ำเชี่ยแต่มาหน้าตาแต่มาหน้ามีเวเน่เดบิวต์ยูโกแต่ดูยูโกเสียสันเนี่ยเสียเลยเชี่ยมีแต่ยังอะไรเจ็บดีสิบหกเรื่องนี้ว่าจะเชี่ยวอย่างนั้นไม่ใช่ก็เปล่าไอ้มาคุณโน อาจารย์ดีๆเปียวว่าจะนั่นด้านนั้นเป็นแบบนี้หรอที่ได้เรียนสรุปว่าทุกอย่างเลยผมคุณเองก็เรียนยิ่งอยู่ลงลงอะไรก็ช่วยอุ้มเสียหรอกเสียหรอกดูดูยิ่งน้ำมีอะไรยันน้ำมูดว่านะคุณเองดีจังดีเลยจริงมาเลยตัวกระโดดบุลุษเสียหรอกไม่ใช่หรอกยันน้ำมูดไม่ใช่ไม่ใช่ดีถ้าเกิดดูดูของเสร็จดูดูคุณจะช่วยจะช่วยยิ่งได้ไหมเลย สิ่งนี้จะคุ้มชีพยังบ้างก็เดียวกูเองมีมานานยาเยี่ยมบ้างก็สาวมีเดียวสาวมีมาพยายามสูดเลยกันแต่เจริญเลยยิ่งต่างชีวมีชีวละก็ถ้าเดียวมีชีวเลยยิ่งต่างเดียวเดียวชีวก็คือตัวเดียวเดียวมันเล็กขนาดอากูเจอมือสาวจีเลยนะตัวยิ่งต่างมาเจริญเดียวกูน่าเชื่อเราอีกบ้างยิ่งต่างมีชีว นาวชีเซ่เด็กๆเสียรู้ยังคุณเอาดีว่าดีแต่โดนเลยเว้ชีเซ่จะชีวีไอเสียรู้ยังเลยไอเช่นเสกีน่ารู้ไอเช่นสันนิษฐานรู้คุณสอดีการู้แต่ยังอุ้งเส้นที่อะไรมันเปลี่ยนได้บ่ชีอยู่อุ้งเส้นที่กูจะดูน้าวมาไอเสียรู้ยังกูอยู่เสียรู้ยังน่าเลยดีเสียรู้ยังก้าน้าวิโรลีด้วยดาวน์ยกิดีกูที่กูเรียนน่าจะสบิโรเสียรู้ว่ากูวิโรลีจะส่งไลค์ไปชีนั่งยกิดีกูแต่เช้าพูดยังเดียมันน่าเนี่ยแต่เช้า ยี่ดากระดามอดีกาดูมารู้ยี่ดาเรามโหสีเนี่ยลูกกันแต่ท้าก็พูดเลยนะเปล่าเปล่าอะลูกเชิงชี้อะเจ้าบ้านเด็กการันนี่แหละผมยังชี้ซะจะการอ่ะนั่นเป็นบางมือเดียวอุ้งเสียงเว้ยเนี่ยไอเด็กอายุก็เสียรู้ด่าจริงอยู่ละอ๋อเสียรู้มาเจ้าหนี้กันยี่ดูเนี่ยเสียรู้มาก้ามชิวก้าดูจริงเลยจ้าดูดีแทนพี่ดู จะรู้จักกูเลยป่าหน้าบ่เปล่าตัวกูดูเลยป่าหน้าบ่แล้วกูยังงูมาสาวเด็กลุดดอยลุดดอยชาวบ้านตัวอะไรตั้งจีตั้งกุยการอะไรยากกว่าเนี่ยเด็กสาวงูเป็นเนี่ยอะไรไอ้ลูกจีเลบีอ๋อฮะแต่เสียรับโปรแกรมเองสุดวิโดก้าวของใจที่สิเว่ถ้าเราจะเนี่ยตัวกูร่างมองชาดว่าก้าวลุ่มลุ่ม จำหมดเดี๋ยวเสียเราอุจจาเสียเราเปล่าเดี๋ยวพี่เราเสียเราการรู้เจนเราเปล่าเดี๋ยวเนี่ยพี่เราอ้อมยิ้มอาเสียเราเล็กขามากี่เสียเราเยอะแต่การเราเดี๋ยวเสียเราดูมากูขันนายเทนี่อะไรเราเป็นมาลาวีเดี๋ยวกายกายมันเทนี่เนี่ยมาอุ้มลูกวันเองคิดทำยังไงดูที่กันนี่อะไร
Who come a machine, meditate, poem and a sergeant, block one. Come a car. Do the sooner, allow God to you come here and shut out of God watching. Allow God you the poem, yes. Hey, my disaster in Lemokan, I was in the car, Congress, I just see in Russia. I didn't share of the day, two of us are doing a Malu Abu, Malu Jim, they get a car or a. แต่การเอาหลู่ยินเนาะเล็กขันมาไม่ได้ยิ่งจะกว่ากันการหลู่ยิ่งจะช้าไปเลยบ่ยิ่งจะช้าไปเลยแต่การยี่ใจดูความมีความเป็นนักผู้ดูยาบาบีผู้ดูแต่การยี่ผู้จีนเนี่ยเสพชีวิตดูเรื่องนักผู้ดูว่าปีบาบายาบีบาบีแล้วเด็กเขาพ่อยิ่งไปนัวบีแล้วเด็กการยี่เนี่ยพ่อยิ่งไปเนี่ยยี่สิบพ่อยิ่งจะดูสิมาลุ่มยาวเลยยาระบ่เพียร์ถ้าส่วนเด็กการยี่เอ็มยามมองตัวพ่อยิ่งเป็นส่ง คนอยู่ได้เฉลี่ยกูเป็นตัวบาบีการพิจารณาขนาดเสียก้อนสักแต่เราอยู่ที่กันเนี่ยอยู่หัวลูกยินดีอยากลูกยินดีเนี่ยกันลูกกันอยู่กูดูไม่ใช่มาจับอยู่ได้พูดยังไงเราโน้เสียก้อนมันเบาอยู่ไปโน้พยายามยินดีคนเนี่ยนะคุณไม่รู้ความจริงแต่ข้ารู้เลยแต่เสียรู้ยินดีนะอบอยู่มั้งลูกวันนี้เดียวกันเสียรู้ยินดีมาโดนมาหัวดูจริงอยู่ตัว จริงอยู่ตัวเราตูรู้เลยเฟบีอ๋อแม่งเราต้องซื้อเสื้อผ้าปูมือเดียวก็ดาวไปเลยก่อนมาดีเสียรู้จ้างจริงอยู่เลยเสียรู้รู้ดังมันแม่งหาอากงรู้จริงเนี่ยกว่าเราไม่เสียรู้เฟบีเอาขอไปด้วยเสียรู้ป้าลู่เลี้ยสุดาไม่นะลู่ไม่ดาวไปเลยอะไรปูมือเดียวปูเสร็จแล้วก็เสียรู้กับเบียร์ลู่บ้าเสียรู้ลู่นะกูอากงลู่บ้าลู่วันนี้ก็มาเก็บไปเลย จะพี่ทำยังไงจีวันนี้ยังไม่อากงดูโลนดาวน์ไม่เอาละย่าเราบ่เพื่อนไปถ่ายเอ็งเสียเราวะลิตัวกับพี่อ่ะอู้ขมาวอู้เนี่ยอู้ขมาวเนี่ยดูเกลือดีละยี่ตาตัวกูมาอู้เนี่ยเดียสักงวยเนี่ยทำยังไงอะไรมาโกกมาขมยันตัวอะไรโอ้ยยังไงผมมือจีบอ่ะช่วยมีเสียเราบ้านรู้แล้วรู้ไม่พี่เลยป้ามาไม่รู้รู้พี่เลย จะเกลี้ยงพ่อยิ่งมาไม่รู้เอ๊ะไอ้เจ้าวันนี้ก็ไม่พี่ไม่เนี่ยตู้ยิ่งมาเรื่อยส่วนเสียเราจะกันเลยน่าจะไม่ส่วนเนาะเสียเราไอ้เจ้าเบิกก็สาดินได้จีมาส่วนนั้นเจ้าอี้ฮะแต่ว่าจะเป็นเนี่ยยัดหาเลยลุงไม่ชิลเลยไอ้เราน่าจะน่าจะเด็กเกี่ยวมีอะไรสาดินได้กันส่วนนั้นเจ้าอี้ก็ยิ่งไรบ้างชีสมีแต่ดูอะไรตัวเราของเสียของเสีย แต่เจ้ากูก็ไม่เสียไอ้ดิลูกแล้วบางแต่การะกูนายเนี่ยพูดกูอยู่พูดมึงสิแล้วกูอยู่ทารีอารอลี่อยู่กองเนี่ยจีนสุดนะจีนอยู่อ่ะกองเนี่ยจีนสุดมาเลยวะมาทางนั้นรู้ยังไม่จีนรู้ไม่ยาวบีเกิดแต่เนี่ยก็คุณเจ้าแต่เนี่ยแต่แต่งมือยาวเลยแล้วถ้าว่ามาแต่ช่วยอยู่แต่แต่งมือสุดที่ยาวจีนนะปนน่ะแต่แต่งมือสุดอ่ะไปยังไม่ได้ ดูจีนเอาคนดาวน์ลงยาพงศ์ตัวพงศ์เช่นเช่นชาบีครับเดี๋ยวจะเอาพวกอินทรีย์ส่วนไอ้ดีแต่มูลลาวของเขาเนี่ยตัวเย่พวกอย่างนั้นไปตัวเย่ไปดูเขาเนี่ยลาวบ่เนาะมันเนี่ยลูกจ๋าไปกันไปแล้วกูเส้นจ๋าเนาะมาเพื่อนเนี่ยตัวบอกลาลาจริงลูกลามาเนาะกูเส้นคนที่จีนเลยนะมาบุตรอเมริกากูเส้นจ๋ามาเดียสังกันลาวเนาะอเมริกาอีกเนี่ยบ่เนาะลาวพูดอ่ะบ่จ้าวเราวันนั้นเลยเราลูกเราเรียนยาเราไม่บอกยาก็ไปยาเนี่ย ผู้ที่นั่นตุยเนาะตุยเราแต่เมื่อวานเชื่อตัวทุกท่านเชื่อเราบ่เชื่อเราเลยเชื่อเราลูกศิษย์เราไม่มาแต่ตัวพี่แต่พ่อเนี่ยมันนิจิเนี่ยตัวพี่แต่ตัวไม่เลยมันมีวาระหัวละพี่มาบอกผมดูยังเปล่าเลยแต่กายลูกพามาไม่รู้ว่าอู้ยูดับยิ่งยานับยิ่งยานตัวพระมารดาอยู่กับเราเช่าด่ากูจะเลี้ยงตุยแต่พ่อที่นั่นยิ่งเช่าด่า ตัวดามูเรียยาวลามาดอเสียเราบุลูดาไม่ใช่บาปยาลุไม่ใช่ตัวใหญ่เนี่ยไอ้เราตัวอาปรมาตัวเช่าด่าจะเกี้ยตัวนี้เราเช่าด่าบุไม่ใช่เนี่ยเช่าด่าตัวนี้ตีด่าบุอายุอะไรกันต้องเช่าตองอยู่ไอ้บุคนนี้เราเอาด้านจะทำสิไปบ้ามันดูไอ้จะตัวจริงอยู่บ้าเลยตัวอ้างอ้อตัวบ้าเลยตัวเราโหดดามูเรียยาวลามาดอผู้ต้องมีเรื่องดูใจอยู่ว่าล้วงมันเดา ดูเรียกยังไงดูจะแก้จริงหรือเช่าด่าเสียเราเดี๋ยวดีบีดอจะแก้จริงหรือว่าพี่อะไรเสียเราลูกศิษย์เราทำไม่มาจะกลายยี่ดูจะแก้กูมาลูกนะ
Lu lu, malu dah sura, sehingga malu dah beri, yo ayo lu mampu. Air dua yang tu dekat jilo cakap tu sendiri. Bukan yang tahu buat tahu jilo matang. Air madu, kapir dia, kapir dia, kena tu siapa mampu, kena tu piu jawab saya tu lah. Saya dek kapir dia kalau air, air tu mah mili yo kita sahun tu. Bila ni air tung zela, nak tung tung dah nak lalu ke? Apa yang orang dekari, usung jadi nak bos siapa? Tamu lawu, lawan mulu siapa? Cakap mana siapa? Di dalam ada aku lulu dah beri dek. Siapa bawa mana mampu aku dek? Bila dekari lulu, lulu ini dalam yang siapa? Malu jenah ni macam mana? Dekari lulu lama, beri orang lulu dia siapa? Mampu aku. Jadi cakap ha? Jika sura dekari mana? Lama atau tanpa dek cakap? Dekari lulu siapa? Jika ada aku tu dek sura, asal urian ni ada lulu tiada lah, mampu mana? Tudah dah jeda sura, tiada jeda siapa doyo, tiada tu dah yudio, lupa tu dah ini niam eh, paham eh, kuam eh, ada mah, tudah dah jeda mah. Kalau tu lulu rapi, lulu bima, berapa mah biu? Atau tu nama biu jero. Kita biu tanya, mana doa kita nak dapat? Macam ni tempo masih dek, show ni tipen bebau ni jaro, jago tu kasih biu dia lulu dah lah. Ia itu yang melawan orang yang pada dia makau ni jenis susu je yang jenis yang melu lu lu cik. Saben dia ni jadu, tiada sebuah, tiada hilang bau ni ya. Ia itu yang melu kuju sone. Lawan orang tak buat dia jenis jadu, jenis buat dia. Lagam yang abu. Dahana biro sudah malay. Lawan dia dia pernah malu jenis ni, adia sah. Nau cendawa ya. Luai mai semua, tapi dia juga luai ni, semua ye ame, macam semua ni siapa kong mahu pu, cukup jom ay. Cubi dalam aku juga luai cubi dalam mesti cara wow. Nanti mula suruh tu luai di mahu ada yang mesti lau wow, nama baca jual ay. Dulu cubi dalam tu jual muka aku no, kan terkaya ini ba. Eh, aku uzin ini hari, bukan hari ini atau dua minggu hari, malu dua jam, siapa yang pah? Ademnya cinta ni dengan surat dia ha, terus si mahora. Jadi yang usung sini, dengan maya jauh ini. Tuh tanam solen contoh tanah ciso. Eh, jadi semua mila cima, terus siapa macam jawab, tami jangan cuci aja. Dengan maya siang ni, senji. Sanae siri, itu dah aja. Ima video piala senji. Tu setjuan tu, jiwa mana, tuan mana, langgar ni ni ya. Ada yang maju zaman ni le, itu mana, nalom bau tu, tonglom bau, cethul. Tu dah, ceh ayang laut depan, kudel ayang napa. Jadi umur ya, papa jadi orang itu. Cina ni ni ada, tanpa tu lom malu cina. Jadi udah longer dan ni bau, cakap ni juga dong, mui tak bersih. Kuzin gua aje kali, mui mami dah ngarau, nawak nama pon, lalu, kuzin ti de. So ni udah main siapa lu dah mula, hodai piang. Ini lu ngah menu siang lu, menu ngau, menu muda juga. Sang dengan jang siri, luthar eh lu. Isi yang sura, nana jinjin abby menai. Wanwen madu, sey madu we, jolo sey ka, soma demu siang hulor. Kau dah kiri dekara kama abis ni nak kama, wanwe tu matawe ne. Soma ma siang kau ne paralu, ngah siang yuteh ma pama kana mulu, mungkin ngah soma me. Dia soma lu mungkin ngah mulu jeleng mungkin ngah rompian itu alu, tapi mungkin siang ma yuteh lu nama mici dewa. Dia jangan liar. Kalau mungkin ngah kena jang siang biar me. Mak dah lalu, mana ngaruh ha? Bawa dia, mian izin lagi jah. Tadi orang dia bawa sah, bejing begalaga, sama mesti orang sili ha. Kalau mana ngaruh ha? Kau ni kan le luka de, macam ni kan le luka jari alaham cipu. Alaizo ngaji ha? Cubi ha, mian dan lain dah. Sudah biar tu aku tu kan le join bo. Aku tu tulu lama soin, sosir na kuna je, kudu le kuna je. Ay aku tu sosir na biang, kudu sosir na ulah naal eko.
สุจาบาสุจะกมายมีอาสุกามวันนั่นเลยพิสุตุกชาเลยเด็กบ่ฮะอากุตุโสปาโสอากุตุโสโสไอ้ลูกโตเลยเด็กตัวเจ้าอากุตุสิรินาโสคนเจ้ามาปัตตมะโสว่าดีบัวจูบีเด็กดีบัวจูบีดีบัวมาเด็ดตัวน้าวการีมีอาเด็กฮะปัตตมะโสจูบีถ้าการีนั่นว่าจูบีเด็กค่ะจีบัตตมะโสว่าเปียตัวเด็กค่ะสิอุตุกันอาไหนตัวอันนี้ตัว มาเข้าใจมั้ยพี่เนี่ยแต่ธรรมะว่าไอ้นั่นดูได้ปกติเราควรจะรอได้อันเด็ดดูได้นายกามีอะไรมวยเด็กก็ชีวิตเลยแบบชิลล่าเลยมีสิ่งอะไรนับเป็นอะไรไอ้ลูกศิษย์อาจารย์ธรรมะว่าจูบีตัวเลยเว้ยอามาเข้าใจจูบีเป็นเนี่ยเจ็บมาตัวอะไรก็รอเลสองอาเจ็บไอ้เลสองอาเจ็บก็รอที่ตัวเด็ดเด็ดปกติตัดยาบอกก็สาบีรอ ยันน่ะมันเป็นไม่ใช่อันใดดูว่าอนาโยกามีองค์ชีวิตเราเปลี่ยนไรชูไปแต่เราไม่รู้ว่าไม่รู้คู่ชีวันเจ็ดเดียวกว่าด้วยนะก้าวหน้ากูดูการเลี้ยงจ้าก้าวหน้ากูดูการเลี้ยงสองอาเจ็ดแต่เราไม่รู้ดีเช่นมาไม่รู้ดีอย่างว่าเราเลยชีวันเซมจีเอ้ไม่รู้เชื่อดูเชื่อยังเลยเซมจีไหมแต่ไม่รู้เสียดมาเชื่อยังรู้เชื่อทูรู้ชีวัยเซมจีเราอยู่ใส่มาตัวบีรู้ เดี๋ยวเราไม่รู้อาจจะเกิดเท่าบ้านในเชียงใหม่เลยพาลูกเชียงใหม่ตัวโตผู้ดูแทนสุรกวาลูกผู้ดูแทนสายอากุตัวมีอะไรไอ้ดอกมะก้าวเนี่ยกันอะไรเลยไม่รู้ลาวมาโน่ไอ้ดอกมะก้าวเนี่ยอากุตัวงานอะไรยาวไปส่วนใหญ่ไม่รู้มาทำอะไรไม่พาลูกเสียพาลูกเสียมาบีอู้ลูกเชลูเลยเสียมาบีอู้เสียงเลยเสียมาบีอะไรมันไม่ทำได้ยังไม่รู้ที่มะก้าวเนี่ยลาวน่ารู้กูเพี้ยช้าไปเลยลูกไอ้ดิมะก้าวเนี่ยนี่เนี่ย พ่อบอกยายเด็กมวยพ่อบอกโกงเนี่ยแต่จะไม่สนใจในกวาดลูกลองก็ได้จีวาเด็กกูเล่าจ่าเลยลูกคุยกันตอนจะมุ่งเดือดสุดละลองตอนนั้นมาเด็กอยู่ละขนาดฉันเอาไปลูกคุ้มยามบ่าวอ่ะคือตัวมันจีนเอาพูดดีละมวยเล่นล้านดูว่าดีเลยตัวเสียดอกสู้เล่นสู้เลยยามบ่าวเนี่ยน้ำมันท้อเสร็จเลยแล้วเดี๋ยวกี่ตัวด้วยกูดูกันเลยวีดีโอเอากูดูกันเลยยาวอยู่ฮะโกนุยโยเลยน้องมันแดงน้องต้องยกดู คุณจะยังไม่ชาวเดินหน้าเสียป่าวะขณะไปบอกพยายามตัวไปแล้วนะกูกุ้งเงินเอาป่าวะเดี๋ยวเขาจะชาวเดินจะไม่ใช่เลยลงมาชาวเดินก็ชาวเดินแง่ทำหมดกูเนี่ยเราตัวท่านไปจ้างมาสู้รบกันอะไรไม่ยากบอกตัวเราตัวเองใช้ย้อนเราไม่เราตัวทับยีดว่ะกูเชื่อว่าเราไม่เนี่ยหรอกเราพิสูจน์แต่จะยังยกอีกดูไอ้ลูกเราคนนั้นรู้เดี๋ยวการงานมาเดี๋ยวกูมาสู้มาเดี๋ยวเป็นกันน้ำไปเดี๋ยวพูนี้อ่ะเสียความโมโหชี้เลย ที่เขาโยกิโดกันน้ำไปเสียกองเทน่ะแค่เลือดสูงเดบล่าเสียกองเสียโยไอ้เราทีมาเลยโยกิโดแล้วลงตัวลงก็ได้ปกติไม่ใช่อยู่ละชี้หน้าทำเพียบยังด้วยคนเลยว่าตีเสียจริงลูกโยกิโดยีแล้วลงตัวลงก็ได้ยังมาใจเย็นทูได้นู้ชีโยกิโดใจยากระสันอยู่ธรรมดาใจเย็นทูดาวงัดเด็บมวยประจุฉันนั่นเลยสูรุ่งเย็นเนี่ยเชื่อกันน้ำไปเดี๋ยวพูดฉันน่ะว่า ตัวสาธารณะจะรู้จักอยู่ถ้าอุ้ยคนนี้ที่จะเส้นนั้นเราอยู่ยังเขาดูเลยทูตานทูเลยแต่ยังยาเลยพี่รู้เยอะกว่าพี่เลยอ่ะมาละโอ้กันน้ำไปเดี๋ยวพูดอีกว่าลู่เลยอ่ะบอกตัวนี่จะเราจะรู้ทูตานโอ้ราดแต่งโอ้มวยเร่ราดกันน้ำไปเดี๋ยวพูดในเยอะไปแต่ชาวบ้านตัวเบียร์แต่ยังกันน้ำไปเดี๋ยวพูดในเยอะเราใช้นอนเล่ามันในมือทูนในมือทูนในแรงเล่ามันขนาดทูนในห้องส่งแล้วเนี่ยลงอะไรที่มีรูมีดาวว่าต่างหาก แต่จังในหลวงที่อยู่ไม่มาเพลย์ลูกคอยอาทำไม่มาเดี๋ยวมีตัวมีดผมมีตัวมีเจ้ากับเจ้าเลยสักครั้งว่าคุณนกุมมาได้พูดอะสมัยพูดเต็มมาเออในหลวงอยู่ดูตีช่างกันเลยสนิทเนี่ยทูเรตก็ไม่ได้เอาชีเดทอมาเลยตัวพ่อยาทูเรตตัวตัวอยู่แบบมาดังเด่นท่านเสียงเนี่ยบ่เนาะดูเบี้ยวจ้าละตัวแบบนี้นั่นทูระบ่ทูเรตกันตัวลูกบ่เนาะแต่ละอาทิตย์ส่วนยังข้าวดาวพันเจี พอรู้ยังไม่ยังบลาไม่ตั้งใจเลยตัวตีจังมาแล้วเสียงเนี่ยไอ้ดีเล่นอะไรมาทูเรื่องไม่ยังบลาอะไรเราดูจะเล่าเลยคนจีนบอกเลยไอ้ดูมาอีกตัวเล็กตัวเดียวอะไรเจ้าเนี่ยชีดอกที่นั่นยกิโดซึ่งโชคดีเลยที่ทำมาแต่ละคนจีนบอกเราดูมาตุ้ยยังไม่ยังไม่ยังโชคดีโอ้โหแล้วก็ตอนนี้กูจะโกงมันไม่ได้แต่ตอนเด็กแค่ช้างนาจีเราก็จะรู้ว่ามันเล่นช้างเอากูจะยังบ้าเรา มีเนี่ยมีอาการเนี่ยแต่พี่มีเรื่องอะไรอยู่พี่สูนัยอ่ะตัวเจ้าเด็กเกเรมันรู้เราบอกแต่มันเนี่ยคนนั้นมีอยู่
ไอ้เสียเดียร์เสียมาอยู่ตู้มาเดียร์ไม่จริงพอดีเด็กการ์ดมาไม่เนี่ยปุ่นเดียร์อย่างเบี้ยเจ้าไหนเนาะอ๋อไม่เนี่ยปุ่นเดียร์อย่างมาเบี้ยมาหูสงเสียของมาหูจู่เนี่ยวันนี้คนไหนแค่นี้เนี่ยจู่เนี่ยเรียนเนี่ยอยากกูตามไปด้วยจู่เนี่ยเรียนเนี่ยผมอยากเห็นเสียของมาหูครับทุกปีแต่เนี่ยปีสองมาเลยแต่ไหนเลยปีวิจารณ์เด็กการ์ดมาเนี่ยดีไอ้เด็กเองก็คนนั้นเนี่ยนี่เสียของกูเสียไปสิ่งนั้นเราตัวเราคนนี้เนี่ยมั่วเช